ຄືໄດ້ໄປເປັນຄັບ ມື້ນີ້ຊິພາທ່ານຜູ້ຊົມມາອ່ານຄວາມເວົ້າໃນຊຸດເຂີຍຄຳຂຽນຄັບ. ເຂີຍນີ້ຄືເປີດເຜີຍເນາະ, ຄຳນີ້ກໍຄືພາສາຖ້ອຍຄຳເນາະ, ຂຽນກໍຄືຂຽນໄວ້ຄັບ. ນີ້ກຳລັງຂຽນຢູ່ນີ້ລະ, ເບິ່ງໃນອັນຮູບໃນວິດີໂອນີ້ເນາະ, ໃນຄລິບນີ້ເນາະ. ເອົາມາຟັງກັນສາກ່ອນຄັບພີ່ນ້ອງ. ງາມໃຫ້ເຈົ້າງາມກວ່າ AI ຈັດ, ດີໃຫ້ເຈົ້າດີຍິ່ງ AI ສ້າງ, ຈິງໃຫ້ເຈົ້າຈິງແບບທີ່ AI ຢ້ານ, AI ສະແທ້ຍອມພ່າຍຕໍ່ຄົນ. ຂຽນໂດຍບ່າວທິລະຄັບ ເມື່ອວັນອັງຄານທີ 30 ກັນຍາ 2568 ຄັບພີ່ນ້ອງ ທ່ານຜູ້ຊົມຄັບ. ກະຜ່ານໄປເນາະຄັບເນາະ. ເປັນຫຍັງຈັ່ງຂຽນ? ບໍ່ແມ່ນຜະຫຍາດອກພີ່ນ້ອງ, ອາດຊິຄ້ອງຈອງມີລາຍຜະຫຍາຈັກໜ່ອຍ, ກະຂຽນຄຳເວົ້າຄຳອ່ານ ກະຊິໄດ້ເປີດເຜີຍ ຊິໄດ້ເຂີຍສູ່ຟັງ. ເປັນຫຍັງຈັ່ງຂຽນວ່າ ອັນງາມໃຫ້ເຈົ້າງາມກວ່າ AI ຈັດນະຄັບ, ດີໃຫ້ເຈົ້າດີຍິ່ງ AI ສ້າງ, ຈິງໃຫ້ເຈົ້າຈິງແບບທີ່ AI ຢ້ານ. ໂອ້ຍ ຈັກຊິຟ້າວໄປໃສເນາະ ເວົ້າກໍໄດ້. AI ສະແທ້ຍອມພ່າຍຕໍ່ຄົນນະຄັບ. ກະຍຸກນີ້ກະແມ່ນຜູ້ໃດຫຼິ້ນອອນລາຍເນາະ ກະຊິມີຮູບພາບແດ່ ມີວິດີໂອນຳ ມີອັນຮູບແບບກາຕູນຕ່າງໆ ທີ່ເຮົາສາມາດຊິໄປສັ່ງໃຫ້ຄອມພິວເຕີໃນແພລດຟອມ ຫຼືວ່າໃນແອັບພລິເຄຊັນ ເຮົາສາມາດທີ່ສ້າງສັນ ລັງສັນຜົນງານຕ່າງໆອອກມາໄດ້ ຢ່າງທີ່ໃກ້ຄຽງກັບຈິດໃຈ ລວມທັງເພງນຳຄັບ. ຜູ້ຂ້າກໍເຄີຍເຮັດຢູ່ດອກ ເອົາຄຳໄປໄວ້ໃນໂປຣແກຣມເພິ່ນ ອອກມາເປັນເພງຊະລະ ກະໄດ້ດັ່ງໃຈແດ່ຄັບ ແຕ່ມັນບໍ່ 100% ເນາະ. ອັນນີ້ກະໃນໃຈກະຄິດເປັນຫ່ວງເຈົ້າຂອງນີ້ລະ ບາງເທື່ອເຮົາຫຼິ້ນເຮົາມ່ວນໄປກັບ AI ເນາະ. ຖາມວ່າ AI ມັນກະດີບໍ່ ທີ່ເຮັດທີ່ສ້າງງານສິລະປະຕ່າງໆ ງານວາດ ງານຮູບ ງານປ່ຽນແປງໃຫ້ເຮົາໄປຢູ່ໃນພື້ນທີ່ໝ່ອງນັ້ນໝ່ອງນີ້ ສາກຫຼັງນັ້ນນາ. ໂອ້ຍ ກະດີກະງາມຄັບ ມັນເໝືອນກັບຄວາມຝັນເນາະ. ຖ້າພູດເຖິງຕອນໄວເດັກ ຖ້າເຮົາຕອນຍັງເດັກນີ້ ຍ້ອນໄປເມື່ອສັກ 40 ປີທີ່ແລ້ວຢ່າງນີ້ນະ ມັນຄົງເປັນຕາເລື່ອງງຶດວ່າເຮົາຊິມາສັ່ງຄອມພິວເຕີໃຫ້ເຮົາໄປ ອັນ ເອົາຮູບທີ່ເຮົາມີໃຫ້ໄປຢືນຢູ່ພຸ້ນ ເທິງເຂົາເອເວີເຣສ ຫຼືວ່າກາງທົ່ງດອກໄມ້ ດອກທິວລິບ ສົມມຸດນະ ຫຼືກາງນ້ຳຕົກໄນອາກາຣາຈັ່ງຊີ້ ເຮົາໄປຢືນຢູ່ໄດ້. ເປັນເລື່ອງໜ້າງຶດ ເປັນເລື່ອງທີ່ເປັນຈິງບໍ່ໄດ້ລະຄັບ ໃນຍຸກນັ້ນເນາະ. ແຕ່ຊຸມື້ເຮົາເຮັດໄດ້ສູ່ຢ່າງຄັບພີ່ນ້ອງ ກະເລີຍມາເຕືອນມົກເຕືອນໃຈເຈົ້າຂອງນີ້ລະວ່າ ໂອ້ ມັນກໍໜ້າກົວນະ ບາງຄັ້ງນີ້ ໜ້າກົວມາກໆ ສຳລັບ AI ນະຄັບ. ທີນີ້ ເມື່ອເຮົາຍ້ອນມາເບິ່ງວ່າອັນໃດຄືຄວາມຈິງແທ້ບັດນີ້ນະຄັບ ຄືຮູບບາງຮູບທີ່ AI ສ້າງຂຶ້ນໃຫ້ເຮົານີ້ ມັນກະແທບຊິເບິ່ງບໍ່ອອກນະ. ມັນກະຄືເຮົາ ມັນກະຄືສະຖານທີ່ຈິງ ເຮົາໄປຢູ່ໝ່ອງນັ້ນອີ່ຫຼີຈັ່ງຊີ້ແໝ. ບັດນີ້ຕໍ່ໄປເວລາເຮົາຊິສືບສາວຫາຕົ້ນຕໍ ຫຼືວ່າຫາຄວາມຈິງນີ້ ໂອ້ ມັນຊິເປັນເລື່ອງຍາກເດ້. ອັນຜົນກະທົບເນາະ ຖ້າສົມມຸດວ່າມັນດີ ເວົ້າພື້ນຄວາມດີນີ້ກໍເວົ້າມາແລ້ວ. ທີນີ້ລອງມາເວົ້າພື້ນຜົນກະທົບ ພີ່ນ້ອງທ່ານຜູ້ຊົມຄັບ. ຖ້າສົມມຸດວ່າເກີດເຫດການໃດເຫດການໜຶ່ງທີ່ມັນກ່ຽວຂ້ອງກັບຮູບກັບວິດີໂອທີ່ເຮົາສ້າງຂຶ້ນເນາະ ແລ້ວສົມມຸດວ່າຊິມາຫາຄວາມຈິງກັນນະ ບາງເທື່ອມັນອາດຊິຕວດຈັບບໍ່ໄດ້ເດ້ວ່າ ມັນເປັນຄວາມຈິງ ຫຼືວ່າເປັນ AI ສ້າງຂຶ້ນມາເນາະ. ບາງທີຄົນທີ່ເກັ່ງຄອມພິວເຕີ ຄົນຫຍັງ ເພິ່ນອາດຊິສາມາດຊິປົດລະຫັດລັອກຫຍັງໄດ້ ບໍ່ໃຫ້ສາມາດໃຫ້ຄອມພິວເຕີມັນຮູ້ວ່າມັນເປັນຂອງແທ້ ຫຼືວ່າຂອງທີ່ AI ສ້າງ. ມັນກໍໜ້າກັງວົນ ໜ້າ ເຂົາເອີ້ນວ່າຈັ່ງໃດລະ ເປັນຕາຢ້ານນະພີ່ນ້ອງ ແມ່ນບໍ່? ອັນນີ້ລະ ຈັ່ງວ່າຊື່ນຊົມຍິນດີຫຼາຍກັບຫຼາຍໆຜູ້ຫຼາຍຄົນທີ່ເພິ່ນເຮັດຄລິບເຮັດຫຍັງທີ່ເພິ່ນເຮັດອີ່ຫຼີນະຄັບ. ຢ່າງບ່າວທີນີ້ກໍມັກຜູ້ເພິ່ນໄປຖ່າຍຄົນເຮັດສວນເຮັດຮົ້ວ ເຮັດອັນໄຮ່ງາມໆ ທີ່ລົງແຮງລົງມືເຮັດລະ ມີກົກໄມ້ອີ່ຫຼີຄັບ ເກີດເປັນຟາມອີ່ຫຼີ ເປັນສວນອີ່ຫຼີນະຄັບ. ບ່າວທີກໍຈັ່ງມັກຄົນທີ່ຂຽນລາຍມືນະຄັບ ຖ່າຍຮູບຂຽນລາຍມືລົງນະຄັບ ມາໃຫ້ເຮົາເບິ່ງວ່າ ຕອນນີ້ຄົນເຮົານີ້ ແມ້ວ່າຊິເປັນຍຸກໄອທີ ຍຸກດິຈິທັອນແລ້ວນະຄັບ ຄົນເຮົານີ້ກໍຍັງຕ້ອງຮັກສາ ຫຼືວ່າຍັງຕ້ອງໂຫຍຫາ ຫຼືຍັງຕ້ອງສືບສານຄວາມເປັນອໍຣິຈິນອນໃນຫຼາຍໆຢ່າງຂອງຄວາມເປັນມະນຸດນະຄັບ. ໂດຍສະເພາະສຳຄັນທີ່ສຸດເນາະຄັບທ່ານຜູ້ຊົມຄັບ ຄືຫົວໃຈຂອງເຮົາ ຈິດໃຈຂອງເຮົານີ້ລະ. ຈິດໃຈຂອງເຮົານີ້ມັນຄືຊິບໍ່ມີເອໄອຕົວໃດຄັບ ບໍ່ວ່າຈິດໃຈໃຜ ສາມາດທີ່ມາຈຳລອງອີ່ຫຍັງໃຫ້ເຮົາໄດ້ເນາະ. ການຮັກສາຈິດໃຈໃຫ້ເປັນຈິດໃຈເຮົາອີ່ຫຼີນີ້ ວ່າທີ່ວ່າສຳຄັນທີ່ສຸດໃດໃນຍຸກນີ້ນະ. ເຮົາບໍ່ຫຼົງ ເຮົາບໍ່ຖືກອີ່ຫຍັງມາຄອບມາໂຄເວີຈິດໃຈເຮົານີ້ ເຮົາເບິ່ງໃຈເຈົ້າຂອງວ່າເປັນຈັ່ງໃດນະ ຮັກສາຈັ່ງໃດ ຊິພັດທະນາຈັ່ງໃດ ກ່ອນເຮົາຊິມໍລະນາມ້ຽນນີ້ນະ. ເອົາ ຊວນພີ່ນ້ອງຄິດອ່ານນະຄັບ ເຂີຍຄຳຂຽນນະຄັບ ມາເປີດເຜີຍຄຳທີ່ຂຽນຄວາມໃນໃຈ ເປັນຫຍັງຄືຂຽນຈັ່ງຊີ້ນະຄັບ ກໍເວົ້າສູ່ພີ່ນ້ອງຟັງ ຄິດຈັ່ງໃດກໍເມັ້ນມາສູ່ຟັງແດ່ເດີ ພີ່ນ້ອງປ້ອງປາຍສູ່ຄູ່ສູ່ຄົນ ທ່ານຜູ້ຊົມຄັບ. ຄິດໄດ້ໄປເປັນຄັບ ພໍ້ກັນຄລິບໜ້າ ຖ້າມີໂອກາດ ມີວາດສະໜານະຄັບ ກໍຊິມາເຂີຍຄຳຂຽນໃຫ້ພີ່ນ້ອງເບິ່ງ ພີ່ນ້ອງຟັງອີກຄືເກົ່າ. ຢູ່ດີມີແຮງ ຄິດໄດ້ໄປເປັນຄັບ.